ܝܥܢܝ ܐܘܦ ܐܬܠܝܛܘܬܐ، رياضة، ܝܠܗ ܡܘܗܒܬܐ، موهبة. ܝܥܢܝ ܐܝܟ ܕܝܠܗ ܙܡܪܐ، ܐܝܟ ܕܝܠܗ موسيقى، ܐܝܟ ܕܝܠܗ ܡܡܬܠܢܘܬܐ. ܨܦܝܝ ܐܬܝ ܒܫܘܪܝܐ، ܝܥܢܝ ܐܝܟܐ ܝܬܘܢ ܒܘܫ ܪܓܫܐ ܐܝܬܠܟܝ ܡܘܗܒܬܐ؟ ܥܠ ܫܘܝܐ ܦܪܨܘܦܝܐ ܐܢܐ ܗܘܝܬܢ ܩܕܡܝܬܐ، ܡܘܝܬܢ ܩܕܡܝܬܐ ܓܘ، ܡܨܚ ܐܡܪܚ ܥܠ ܫܘܝܐ ܕܐܩܠܝܡ ܘܥܠ ܫܘܝܐ ܕعراق. ܐܝܢܐ ܗܪ ܡܬܢ ܩܡ ܥܝܢܝ ܚܕ ܢܝܫܐ ܩܕ ܡܨܢ ܟܡܠܢ ܘܛܠܢ ܘܗܘܝ ܠܝ، ܝܥܢܝ، ܕܐܟܝ ܕܐܡܪܝ. هل ܥܒܕܬ توظيف ܢܣܝܘܢܐ ܕܐܝܬܠܟܝ ܓܘ ܝܗܠܐ ܕܐܟܕ ܥܢܟܒܐ ܓܘ ܛܥܠܬܟܝ ܥܡ ܕܐܘܐ ܝܗܠܐ ܣܘܝܕܝܐ، ܝܢ ܡܠܦܬܐ ܕܩܡ ܫܩܠܬ ܠܗ ܓܘ ܕܐܘܐ ܝܗܠܐ ܣܘܝܕܝܐ ܡܨܐ ܠܟܝ وظفت ܠܗ ܐܝܓܗ ܕܕܥܪܚ ܛܘܠܐ ܡܢ نادي ܐܟܕ ܥܢܟܒܐ؟ ܐܝܬ ܒܝܗ ܪܒܐ إيجابيات ܘܐܝܬ ܒܝܗ ܪܒܐ سلبيات. ܒܣ ܕܥܪܢ ܒܐܡܪܢ ܟܠܝܬܐ ܝܠܗ ܠܐܬܝ ܓܘ، ܝܥܢܝ عمر ܕܝܘܟ، ܓܘ ܡܘܕܝ ܥܕܢܐ ܕܡܦܠܘܚܗ، ܩܐ ܡܘܕܝ ܕܡܦܠܘܚܗ. ܐܚܢܝ ܓܪܓ ܗܘܐ ܠܢ ܚܕ ܢܝܫܐ ܩܐ ܐܢܐ ܐܪܒܥ ܫܢ̈ܐ، ܝܥܢܝ ܡܨܚ ܐܚܢܝ ܒܢܚ ܘܗܘܝ ܠܢ. رغم أنه ܐܦ ܛܥܠܝܬܐ ܟܢܘܫܝܝܐ ܝܠܗ ܪܒܐ ܐܢܢܩܝܐ، ܐܝܬܠܗ ܟܢܫܐ ܕܓܢܗ، ܐܝܬܠܗ ܓܙܝܪܘܝܬܐ، بطولات ܕܓܢܗ، ܐܚܟܝ ܐܘܐ تفكير ܒܥܝܢ ܐܡܪܢ ܗܕܟܐ ܒܠܫܢܐ ܥܪܒܝܐ ܝܠܗ سليم. ܟܡܐ ܕܝܠܗ ܚܫܐ تكنولوجيا ܠܩܕܡܐ، ܟܡܐ ܕܝܠܗ ܗܘܝܐ ܡܛܘܪܢܘܬܐ، ܗܕܟ ܝܠܗ ܗܘܝܐ ܒܨܪܬܐ ܓܘ ܟܟܚܐ، ܓܘ ܟܟܚܐ ܕܦܓܪܐ، ܓܘ ܟܟܚܐ ܕܡܘܚܐ. ܚܝܘܬܐ ܗܕܝܐ ܐܝܬܢ ܓܘܗ ܪܒܐ ܡܢܕܝܢ̈ܐ ܐܚܪ̈ܢܐ ܠܐ ܒܣܝܡ̈ܐ، ܠܐ ܣܘܕܢ̈ܐ، سلبية. ܦܐ ܐܝܐ ܝܠܗ ܚܕ ܐܘܪܚܐ ܡܨܝܚ، ܝܥܢܝ ܓܪܫܚ ܠܗ ܡܢ ܕܐܢܝ ܟܡܐ ܕܡܨܚ. ܦܐ ܡܚܒܢ، ܝܥܢܝ ܗܘܝܐ ܩܐܠܗ ܐܝܐ ܚܕ رسالة.